ଗଲୁ, ଯାରେ ଯାରେ କୁହାଲୁ, ତୋତେ ବାରି ନେଲେ ଗଲୁ, ଯାରେ ଯାରେ କୁହାଲୁ, ତୋତେ ବାରି ନେଲେ ଗଲୁ, ଯାରେ ଯାରେ କୁହାଲୁ, ହ୍ୟାଲୋ, ହ୍ୟାଲୋ। ତୋତେ ବାରି ନେଲେ ଗଲୁ। बोलो वृंदावन बिहारी लाल की जय। बोलो भाई प्रेम से। राधे श्याम। ଏ ପିଲେ! ଓ। ଆରେ ପାଠ ଦୁଇ ଅକ୍ଷର ପଢ଼ିବୁ ଯେବେ। ପଢ଼ିବୁ ଯେବେ ହୋ, ପଢ଼ିବୁ ଯେବେ। ଆରେ ସଭାରେ ବସିବୁ ପଣ୍ଡିତ ଭାବେ। ପଣ୍ଡିତ ଭାବେ ହୋ, ପଣ୍ଡିତ ଭାବେ। ପାଠ ଦୁଇ ଅକ୍ଷର ପଢ଼ିବୁ ଯେବେ, ସଭାରେ ବସିବୁ ପଣ୍ଡିତ ଭାବେ। ପଣ୍ଡିତ ଭାବେ ହୋ, ପଣ୍ଡିତ ଭାବେ। ଏ ବାବୁ, ହଁ। କବି ପ୍ରମାଣ ଦଉଛନ୍। ହଁ। ଆଜ୍ଞା, ପାଠ ଦୁଇ ଅକ୍ଷର ପଢ଼ିବୁ ଯେବେ, ସଭାରେ ବସିବୁ ପଣ୍ଡିତ ଭାବେ। ହଁ, ହଁ। ଆରେ ଥିଲେ ଥାଉ ପଛେ ଗୁଣ ହଜାର। ଗୁଣ ହଜାର, ଗୁଣ ହଜାର। ଥିଲେ ଥାଉ ପଛେ ଗୁଣ ହଜାର। ଗୁଣ ହଜାର, ଗୁଣ ହଜାର। ଏ ବାବୁ। ହଁ। ହଁ। ଭାଇକେ ମୁଇଁ ଆଜ୍ଞା ଯୁଡ଼େ ପ୍ରଶ୍ନ ପଚାରିଥିଲି। ହଁ। ଏ ବାବୁ, ଆଜ୍ଞା, ସମୁଦ୍ର ମଧ୍ୟରେ ଯଦି ଅମୃତ ଅଛେ ବେଲେ, ସମୁଦ୍ରର ପାଣି ଲୁଣିଆ ଲାଗୁଛି କାହିଁକି? କାହିଁକି? क्या बात! ହଁ। ବିଷ୍ଣୁର ପରେ ଗର୍ବ ବଢ଼ିଗଲା ଯେ। क्या बात! ହେଁ? ହଁ, ହଁ, ହଁ। ଆର୍ ଗୁଟେ ପ୍ରଶ୍ନ ପଚାରିଥିଲି ଭାଇ। କାଣା ବୋ? ବିଶ୍ୱକର୍ମାଙ୍କର ଆଜ୍ଞା ପାଞ୍ଚଟା ମୁଣ୍ଡ ଅଛେ। ହଁ, ହଁ। ପାଞ୍ଚଟା ମୁଣ୍ଡରେ ପାଞ୍ଚଟା ପୁତ୍ର। ପାଞ୍ଚଟା ପୁତ୍ର। ଗୁଟେ ପୁତ୍ର ନା ନାଇଁ ଜାନିବୁ ପରା। କିଛି ନାଇଁ ନ। କିଛି ନାଇଁ ଜାନି। ଯେ ସେ ବିଚରା କାଁଥି ଘାଣ୍ଟି ହେଲା ଜାନଛୁ? କେନ୍ଥି? ତୁଇ ଭଲ୍ ନା ଦିଶବାର ଯେ। ନାଇଁ, ମୁଇଁ ଭଲ୍ ନା ଦିଶବାର ଯେ ଘାଣ୍ଟି ହଉଛି। ଯେ ମୋର୍ କହବାର ଅର୍ଥ କାଣା ମାନେ ଆଜ୍ଞା ମାନେ ଟିକେ ଧ୍ୟାନ ଦଉନ୍। ଧ୍ୟାନ ଦଉନ୍। ଯେନ୍ ଜାନିନ ଆମର୍ ଦର୍ଶକ ସମାଜ ଅଛନ୍, ହଁ। ଇ ଦର୍ଶକ ସମାଜକେ ଆମେ ବ୍ରହ୍ମ ସମାଜ ବୋଲି ନିରୂପଣ କରସୁଁ। ବ୍ରହ୍ମ ସମାଜ ବୋଲୁଛୁ ବାବୁ। ଯେ ଆମର୍ ଗାହକ, ହଁ। ଆମେ ଜଣେକେ ଯଦି ସମ୍ମାନ ଦେଇ ନା ପାରମା ଭାଇ, ହଁ। ତାକେ ହୁଡ଼ବାରଟା ଆମର୍ ଧର୍ମରେ ନାଇନ। ଧର୍ମରେ ନାଇନ। ତୁଇ ଯେନ୍ ଇହାନି ଅତକା ଶିଖି ଦେଇଗଲୁ, ହଁ, ହଁ। ହେତକି ତୋର ଉସତ ହେବାର କାଁ ଦରକାର ଅଛେ ବୋ? କାଁ ଦରକାର ଅଛେ? ଆମର୍ ଗାହକକେ କାଁ ବୋଇଲୁ ତୁଇ? ହଁ, ହଁ। ଘୁସରା ମୁହାଁ ବାଗି ଦିଶୁଛୁ ଦେଖ। ହଁ, ହଁ, ଘୁସରା ମୁହାଁ ବାଗି ଦିଶୁଛେ ମୁଇଁ। ଆରେ ମା ବୁଆ ଜନମ କରସନ୍। କରସନ୍। ସେ କିଏ କେନ୍ତା ଦିଶବା ଯେ? ହଁ, ହଁ। ତୁଇ ଯେନ୍ ଏନ୍ଥି ଗୁରା ଅଛୁ କାଣା ବାସନ ବୁସନା ଯିବୁ କାଁ କେନକେ? ହଁ, ହଁ। ହଁ ବୋ। ହଁ, ହଁ। ତୁଇ ତ ବହୁତ ଗୁରା ଅଛୁ। ବହୁତ ଗୁରା। ବୋଲେ ତୁଇ କାଣା ବାସନ ଯିବୁ କାଁ କେନକେ? ବାସନ ଯିବୁ କାଁ? ହେ ପଇସା ମାନକୁ ଚିହ୍ନା ଦେନି, ତା ପଛେ ଫିରାଲା ବେଲେ ତୋତେ ସୁବିଧା ହେବା କି ନି? ଅସୁବିଧା ନା ହୁଏ, ଚିହ୍ନା ଦିଅ ପହଲାରୁ। ଆରେ ସବୁଥିରୁ କେଚୋ ଫସିଆ ଗାହକ କିଏ ବେଲେ ହୁତମା। ହୁତମିଆ। ତୋର କଲ୍ ଲିଷ୍ଟ ଆନ ତ ଦେଖମା, ଫୋନ ଦେଖା ମତେ ଟିକେ ଆନ। ହଁ, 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 ହଁ। କେତେଟା ନିକେ ତୁଇ ଫୋନ କରିଛୁ ଯେ? କରିଛୁ ଯେ। ମତେ ତୁଇ ଫେର ଭକୁଆ ବନଉଛୁ। ଭକୁଆ ବନଉଛୁ। ଇହାନି କାଁ ଶିକ୍ଷିତ ଜ୍ଞାନ ଯେ ତୁଇ ଲୋକକୁ ଶୁନାଲୁ? ଶୁନାଲୁ। ବ୍ରହ୍ମାଙ୍କର ଯେନ୍ ମୁଣ୍ଡ ଅଛେ, ହଁ, ହଁ। ସେ ମୁଣ୍ଡ ମାନଙ୍କର ନାଁ କାଁ କାଁ ନା? କାଁ କାଁ ନା? ଆମର ଗାହକ କାଣା ତତେ ହୁଡ଼ଲା ଭେଲ? ନା, ହୁଡ଼ା କୁଦା ନା ଭାଇ। ନାଇଁ, ବିଲେଇକେ ଗୁର୍ ନା ଦେବ, କେବେ ନା ଖାଏ ବୋଲଛେ, ହେଟା ସମାଜକେ ଶିକ୍ଷା ଦଉଛେ। ହଁ, ହଁ, ହଁ। ଏବେ ଦିନେ ଅଧେ କେନ୍ ବିଲେଇକେ 5-6 କେଜି ଗୁର୍ ଖୋଉଥିଲୁ କାଁ, ଜବରଦସ୍ତ ଜାକି ଜାକି ନା ଖାଇଲା ସେ ବିଲେଇ। ହଁ, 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 ହଁ। ବିଲେଇ ଗୁର୍ ନା ଖା। ନା ଖାବାର। ଚୁନ୍ନି ଗାଏ ମାନେ ଗୁହାଲକେ ନା ଢୁକନ୍। ଗୁହାଲକେ ନା ଢୁକନ୍ ବୋଲୁଛେ। ବେଲେ ହେ ଚୁନ୍ନି ଗାଏ ମାନଙ୍କର ସାଙ୍ଗେ ଖେତେ ତୁଇ ରହସୁ ଯେ ଜାନଛୁ କାଁ, ଗାଏ ମାନେ ଗୁହାଲକେ ନା ଢୁକନ୍ ଯେ। ହଁ, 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 ହଁ। ଭକୁଆ ଯେତକି ଜାନଛୁ ହେତକି କୀର୍ତ୍ତନ ଗାନା ବାଜନା କରି କରି ଫିଲ୍ମ ଶେଷ କର। ହଁ, ହଁ, ହଁ। ତୋର ଗାହକ ତ ପହଲା ଧୁତି ପିନ୍ଧି ନୁହେଁ ଜାନେ ବୋ, ଧୁତିଟେ ନୁହେଁ ପିନ୍ଧେ ତା। ହଁ, ହଁ, ହଁ। ଛିଙ୍ଗଲାଲା ପେଣ୍ଟଟେ ଛିଙ୍ଗଲେ ନିଜେ। ହଁ, ହଁ, ହଁ। ହେଟା ଧୁତିଆରେ ଗଧ। ହଁ, ହଁ। ଦେଖ, କେନ୍ତା ହଉଛେ, ଦେଖ, ଗଧ। ଆରେ ପହଲା ନିଜେ ଆମର ଗାହକକେ ଯେନ୍ ଦର୍ପଣ ଦେଖେଇ ବୋଲଛୁ, ହଁ, ହଁ। ତୁଇ ଯେନ୍ ସାଙ୍ଗେ ଗୁଟେ ଜନ୍ତୁଟେ ଆନିଛୁ, ହେଟାକେ ପହଲା ଦର୍ପଣ ଦେଖେଇବ। ହେଟା ଧୁତି ପିନ୍ଧିଛେ କି ପେଣ୍ଟ ପିନ୍ଧିଛେ, ତୋତେ ସରମ ଲାଗୁଛେ? ସରମ ଲାଗବାର କଥା। ତୁଇ ପରେ କୀର୍ତ୍ତନ କରବାର 35 ବରଷ ହେଲାନ ବୋ। ସତ୍ କଥା। ଗାହକକେ ପେଣ୍ଟ ପିନ୍ଧେଇକିରି ବଜେଇ ବୋଲଛୁ ଗଧ। ହଁ, ହଁ, ହଁ। ଆରେ ତାକେ ଭଲ ନା ଦିଶବା। ବାନୁଛେ। ବାନୁଛେ। ତୁମେ ବହୁତ ବଢ଼ିଆ ଦିଶଛ ସୁନ୍ଦରୀ। ସତ୍ କଥା। ଇସ୍। ଇସ୍। କଜଲ ଟିକେ ଗାଲେ ନା ଦିନି ତୁରେ, ନଜର ନୁଜରା ଲାଗିଯିବା କାର କା। ଇସ୍। ଏ ବାବୁ, ଏଥିଲାଗି କହେସି ବାବୁ। ଇଟା ହଉଛେ ହୁତମା। ହୁତମିଆ। ଆର୍ ଜହାନ୍ କାନୁନ କଲା କୁଟମା ବାଲା। କୁଟମା ବାଲା। ଏ ବିଲେ, ଆରେ ବିନା ବିଦ୍ୟାରେ କି ହୁଅଇ ବାଦ। ହୁଅଇ ବାଦ, ହୁଅଇ ବାଦ। ବିନା ବିଦ୍ୟାରେ କି ହୁଅଇ ବାଦ। ହୁଅଇ ବାଦ, ହୁଅଇ ବାଦ। ଏ ବାବୁ। ହଁ। କେଡ଼େ ଆଇନ କରୁଛେ। ହଁ। ଆଜ୍ଞା ମାନେ ସବେ ଶୁନିଥିବେ। ହଁ। ବ୍ରହ୍ମାଙ୍କର ନାଭି କମଳରୁ ବିଶ୍ୱକର୍ମା ହେଇଗଲା ବୋଇଲା, ପହଲା ପିରିୟଡ ସରିଗଲା ଏତାର ଫିଲ୍ମ ସେ। ହଁ, ହଁ। ହେଁ? ହଁ। ସରମ ଲାଗବାର କଥା ଭାଇ। ହଁ। ହେଁ? ହଁ। ତମେ ତ କମ୍ ଗାଉଛ, ଖାଲି କୁଥୁଛ ହୋ ଗାହା। ହଁ। କୁଥି କୁଥି ଗାଉଛ, ଦେଖ ତ। କେନ୍ ଗାନାଟେ ରୁଚିକର ଲାଗୁଛେ କାଁ, ତୁମର ପିଲାମାନକୁ ପଚରାମି କାଁ କାହାକେ? ବିଲକୁଲ ନାଇଁ, ବିଲକୁଲ ନାଇଁ। କୁଥୁଛୁ ଯେ ଏତ୍କି ଦୂର ତ ଗନ୍ଧୁଛେ କାଁ ବୋଲି କୁଥୁଛୁ ଯେ। ହଁ, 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 ହଁ। ଏ ପିଲେ, ଆରେ ବିନା ଅସ୍ତ୍ରରେ କି ହୁଅଇ ଯୁଦ୍ଧ? ହୁଅଇ ଯୁଦ୍ଧ, ହୁଅଇ ଯୁଦ୍ଧ। ଅନେକ ଲୋକର ବହୁତ ଗୋରୁ। ବହୁତ ଗୋରୁ, ବହୁତ ଗୋରୁ। ଏ ବାବୁ। ହଁ। ହେଁ? ହଁ। ରଙ୍ଗୀନ କୀର୍ତ୍ତନର ଆଜ୍ଞା କେତେଟା ନିୟମ କାନୁନ ଥିସି। ହଁ। ଯେ କାହାକେ ଆଜ୍ଞା ମୁଇଁ ପହଲା ପିରିୟଡ ତୁଇ ନା କହିପାଇବୁ। ହଁ। ତୁମେ ମୁଇଁ ବଡ ଭାଇ ବୋଲି ବାବୁ ସମ୍ମାନ କଲି। ହଁ। କାହାକୁ ଉଠିଲା କି ମତେ କାଣା ବୋଲଛେ ଜାନଛୁ କା ବାବୁ? ହଁ। ଘୁଷୁରୀ ବଲିଆ ଦିଶୁଛୁ। ହଁ। ହେ ଆଡେ ନାଚୁଛୁ। ହଁ। ଇଆଡେ କିନ୍ଦରୁଛୁ। ହଁ। ବଡ ପେଟିଆ ଏନ୍ତା ନାଚୁଛୁ। ହଁ। ଆର୍ ତୁଇ ଯେନ୍ ଚାଲଲା ବେଲେ ଗୋଡ ବାଜୁଛେ ବାବୁ, କେନ୍ତା ହଉଛେ ଏଟା? ହଁ। ଆଚ୍ଛା ମାରେ ମତେ ଦେଖ ବୋଲୁଛେ ଏନ୍ତା ଯେ। ଏଟା କିଏ କହବା? ଆଚ୍ଛା। ସରମ ଲାଗବାର କଥା ହଉଥିବେ। ହେଁ? ହଁ। ଜିନିଷଟା ନୁହେଁ ହଉତା। ଆରମ୍ଭ ଏଇଟା ମାତ୍ର। ହଁ, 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 ହଁ। କେନ୍ତା ଦିଶୁଛି ଦେଖବ ବନ ମାକଡ଼କେ। ଏ ବାବୁ। ଏ ବାବୁ। ହେଥିର୍ ଲାଗି ଆଜ୍ଞା ଚେତା ପୁରୁଷ ମନକେ କହୁଛେ ବାବୁ। ହଁ। ଏ ବିଲେ, ଆରେ ମାୟା ଜାଲେ ପଡ଼ି କରି। क्या बात, क्या बात! ଆରେ ହେଲୁ ଅଜ୍ଞାନ, ହେଲୁ ଅଜ୍ଞାନ, ହେଲୁ ଅଜ୍ଞାନ। ଅକାରଣେ ବରବାଦ କଲୁ ରେ ମନୁ ଜୀବନ। ହଁ। ଅକାରଣେ ବରବାଦ କଲୁ ରେ ମନୁ ଜୀବନ। ହଁ। ତୋର୍ ନୁ ତ ମୁଇଁ ଭଲ୍ ଗାଉଛେଁ ବୋ। କୁଥଉଛୁ ଯେ। କୁଥୁ ଗାହା। ଆରେ କାଁ ଗାନାଟେ ଗାଲୁ ଯେ 100 ଟଙ୍କା ପାଇଲୁ ତୁଇ? ହଁ, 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 ହଁ। ଏ ଚିହ୍ନା ଦଉ। ମାଲେ, ମାଲେ ବୋଲି। ବାଧ୍ୟ ନା ହସଲେ ନା ଚଲେ ବୋଲିକରି ହସୁଛୁ, ନା ହେଲେ ତତେ ହସଲା ବାଗି ଲାଗୁଛେ କାଁ କହ ତ? ନା ଲାଗେ, ନା ଲାଗେ। ସତ୍ କଥା, ସତ୍ କଥା। ଛି, ଛି। ଗାନା ବାବା ଚାଚା। ଇସ୍। ମାମା ବାବା ଚାଚା। ସରମ ଲାଗୁଛେ? ସରମ ଲାଗଲା ବେଲେ ହେନ୍ତା କୀର୍ତ୍ତନ ନା କରତୁ। 35 ବରଷ କୀର୍ତ୍ତନ କଲୁନ, ତତେ ହେଲାନ 47 ବରଷ, ବେଶୀ ସେ ବେଶୀ ହେଲେ ଆର୍ 5 ବରଷ କି 6 ବରଷ ଜିଇବୁ। ଜିଇବୁ। ସେଥିର୍ ଭିତରେ ଗାନା ଗାଉଛୁ ଯେ ଏତ୍କି ଦୂର ତ ଗନ୍ଧୁଛେ। ହଁ, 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 ହଁ। ହସୁଛୁ ଯେ ହେଲେ ଭଲ୍ ଦିଶୁଛୁ କାଁ? ନାଇଁ, ନାଇଁ। ଛି, ଛି, ଛି। ବର୍ଛା ବେକାର ବାବୁ। ଇ ତାକେ ବାନ୍ଧୁଛେ। ହଁ, ହଁ। ଆଜ୍ଞା ମାନକୁ ପଚରା। ହଁ, ହଁ। ଯେ ମତେ କହିଥିଲେ କାଁ ମୁଟା କାହାକେ ନା ଆନବ ବୋଲିକରି। ହଁ, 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 ହଁ। ପଚରେ ଦେଖବ। ହଁ, ହଁ, ହଁ। ଆର୍ ତୁଇ ଯେ ଛୁଆ ଦିନୁ ମେଛା ନୁହେଁ କାଟୁ କାଁ? ଛି। ଛି, ଛି, ଛି। ଏ ବାବୁ, ଆସବାର କଥା ଗୀତ ବାବୁ। ହସିନେ। ଏ ବାବୁ, ଆରେ ମାୟା ଜାଲେ ପଡ଼ି କରି, ମାୟା ଜାଲେ ପଡ଼ି କରି, ମାୟା ଜାଲେ ପଡ଼ି କରି, ମାୟା ଜାଲେ ପଡ଼ି କରି। ଆରେ ହେଲୁ ଅଜ୍ଞାନ, ହେଲୁ ଅଜ୍ଞାନ, ହେଲୁ ଅଜ୍ଞାନ। ଅକାରଣେ କଲୁ ତୁଇ ରେ ମନୁ ଜନମ। ଅକାରଣେ କଲୁ ତୁଇ ରେ ମନୁ ଜନମ। ଅକାରଣେ କଲୁ ତୁଇ ରେ ମନୁ ଜନମ। ଏ ବାବୁ। ହଁ। ହଁ। ସମାଜକେ ବଢ଼ିଆ ଶିକ୍ଷାଟେ ଦେଲା। ଦେଲା, ଦେଲା। ସେ ଯେନ୍ ନାଗରା ବଜଉଛ, ହଁ, ହେଟା ଟିକେ କଲେ କଲେ ବଜାଅ ବଏଲା। କଲେ କଲେ ବଜାବୁଛେ। ଆରେ ତୁମର ଖଟପୁହା ଯେନ୍ ଆନିକରି ଖଡ଼ଖଡ଼ଉଛେ, ଇଟା ଜୋରରେ ସିନା ବଜବା। ହଁ, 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 ହଁ। ଦେଖ ତ ତିନିଟା ଗୁଡ଼ା କେନ୍ତି କରି ଥିବେ ଯେ ଖଟ ପୁହାଟେ ଆନି। ଛି, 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 ଛି। ସରମ ଲାଗବାର କଥା ଭାଇ, ତତେ କୀର୍ତ୍ତନ କରୁଛୁ। ତୁଇ ଛୁଆ ଦିନୁ ନୁହେଁ କାଟୁ ରେ। ଏ ପିଲେ, ଆରେ କାନ୍ଦି କାନ୍ଦି ଯିବୁ ତୁଇ। କାନ୍ଦି କାନ୍ଦି ଯିବୁ ତୁଇ। କାନ୍ଦି କାନ୍ଦି ଯିବୁ ତୁଇ। କାନ୍ଦି କାନ୍ଦି ଯିବୁ ତୁଇ। ଆରେ ମୂଢ଼ ଜ୍ଞାନ, ମୂଢ଼ ଜ୍ଞାନ, ମୂଢ଼ ଜ୍ଞାନ। ଅକାରଣେ କଲୁ ତୁଇ ରେ ମନୁ ଜନମ। ଅକାରଣେ କଲୁ ତୁଇ ରେ ମନୁ ଜନମ। ଅକାରଣେ କଲୁ ତୁଇ ରେ ମନୁ ଜନମ। ଏ ବାବୁ। ହଁ। କାହାକେ ତୁମୁ ବାବୁ ଟିକେ ନାଚବାର କଥା ବୋଇଲି। ହଁ। ଗୁଟା ଖରାପ କଥାଟେ କଲି ଭାଇ। ହଁ। ଟିକେ ନାଚ ଯେ ଭାଇ, ମଜା ଲାଗବା ଯେନ୍ତା ଅଛେ ବୋଲି। ହଁ। ଆରେ ନାଚି ନାଇଁ, କିଛି ନାଇଁ, ଖାଲି ରଙ୍ଗ ବାଗି ଏନ୍ତା ଏନ୍ତା କଲୁ ଯେ। ହଁ, ହଁ। ଭକୁଆ। ଉତ୍ମିଆ କାହା, ଉତ୍ମିଆ କାହା ଯଦି ହେତ୍କି ଯଦି ସର୍ବଶ୍ରେଷ୍ଠ କାହା ବାବୁ, ହଁ। ପ୍ରଶ୍ନର ଉତ୍ତର କ୍ଲିୟର କ୍ଲିୟର ଆସବାର କଥା। ଆଚ୍ଛା, ଆଚ୍ଛା। ଯୁଡ଼େ ପ୍ରଶ୍ନ ପଚାରିଥିଲୁ ଭାଇ, ତୁଇ ହେଥିର୍ ସଠିକ ଉତ୍ତର ଦେଇଛେ। ହଁ। ଯେ ବିଶ୍ୱକର୍ମା ଆଜ୍ଞା, ହଁ। ସର୍ବପ୍ରଥମରେ ବାବୁ ବିରାଟ ବିଶ୍ୱକର୍ମା ବୋଲି ନାମକରଣ ହେଲା ବାବୁ। ହଁ। ସେ କାଁ ବୋଲୁଛେ ଜାନିଛୁ କାଁ ବାବୁ? ଓଁ ବିଶ୍ୱକର୍ମା ନମୋ ନମଃ। ହଁ, ହଁ। ଏଇଟା ବୋଲୁଛେ ତାର ମାନେ। ହଁ। ଏ ସମାଜକେ ଠକୁଛେ ତାର ମାନେ, ୟୁଟ୍ୟୁବ ଚ୍ୟାନେଲ ମାନେ ଚଲୁଛେ ଭାଇ। ଠକା ଭଣା କର ନା। ଜାନିଛୁ ତ ଜାନିଛୁ। ହଁ, ହଁ। ନା ଜାନି ନା ଜାନି ବାବୁ। ହଁ, ହଁ। ହେଁ? ହଁ। ପ୍ରଶ୍ନ ପଚାରିଥିଲା, ପ୍ରଶ୍ନର ଉତ୍ତର ଦିଆ ହେଇଛେ ଭାଇ। ହଁ, ହଁ। ହେଁ? ଆର୍ ଗୁଟେ ପ୍ରଶ୍ନ ପଚାରିଥିଲା ଭାଇ, ଯେ ବ୍ରହ୍ମାଙ୍କର ପୁତ୍ର କିଏ ଥିଲେ ବାବୁ ସର୍ବପ୍ରଥମରେ? ମୋର୍ ହିସାବେ ଭାଇ, क्या बात! ତାର ପୁତ୍ର ହଉଛେ ନାରଦ। ନାରଦ। ନାରଦ ତାର ପୁତ୍ର ନା? ହଁ, ହଁ। ଯେନ୍ଟା ଜାଣିଛୁ ବାବୁ। ହଁ। ଜାନଲା କଥା କହମା, ଠକବାର କଥା ନା କହମା। क्या बात, क्या बात! ଚିହ୍ନାଟେ ଦେନେ ରେ, ପଛେ ଫିରାଲା ବେଲେ ସୁବିଧା ହେବା। ହଁ, ହଁ, ହଁ। ଛି, ଛି, ଫେର୍ ଠକେଇ ମୁଇଁ ପଠଉଛେଁ। ହଁ, ହଁ, ହଁ। ପୁରା ଫୁଲ ଆଡ୍ରେସ ଦେମି ନା, ଶୁନବ, ଫୁଲ ଆଡ୍ରେସ। ତୁମେ ବେଇମାନ କାମ କାହାକେ ନା କର, ଯେନ୍ଟା କର ନ୍ୟାଦାରରେ କୀର୍ତ୍ତନ କର। ଆର୍ ହେଟା ଫେର୍ ପଛେ ଫିରାବୁ। ଛି, ଛାଡ଼ି ନ, ଛାଡ଼ି ନ, ଛାଡ଼ି ନ। ଆରେ ଗୀତର କ୍ୱାଲିଟି ଆର୍ ମୋର୍ ଗୀତର କ୍ୱାଲିଟି ଦେଖ ଭାଇ। ହଁ। ଏ ବିଲେ। ହଁ। ବିଘିନୀ ହରଣା ମଙ୍ଗଳ କରଣା। ଯେଦା, କେଡେ ଆଁ କରୁଛେ ଦେ। ଗଣପତି ମହାରାଜ ପତବ ନିମନ୍ତ୍ରଣ आपको मेरे पूर्ण करिए काम, मेरे पूर्ण करिए काम। ଭାଇଟା ଗଣେଶ ପୂଜା ଆମେ ନାଚି। ଇହାନେ ଆମର କାହାକୁ ଗୁଟେ ଟେକାନଟେ ଦେଲା। ହଁ, ହଁ। ଓ, ଓ, ଓ। ହଁ, ହଁ। ଇ କରବା, କୁଥୁ କାହା। ଆରେ କୁଥଉଛୁ, ସେ ବିଚରା ରବି ଧରି ଧରି ଅଥା ହେଇଯାଉଛେ, ହେତାକେ 300 ନଟକା ଦେବୁ। ନାଇଁ। ହଁ, ହଁ, ହଁ। ଇ ଫେରି ତାକେ ବାନ୍ଧୁଛେ। ତୁଇ ସୁନ୍ଦର ଅଛୁ ଯେ କେନ୍ ଭଲ୍ ଟେ ଗାନା ଗାଇ ପାରୁଛୁ? ହଁ, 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 ହଁ। ବହୁତ ସୁନ୍ଦର। ଗାବାର୍ କାଣା ମୋଟା କି ପତଲା ଥିସି? ହଁ, ହଁ, ହଁ। ଶାନ୍ତନୁ ସାହୁ କାଣା ମୋଟାଟେ? ହଁ, ହଁ। ଉମାକାନ୍ତ ବାରିକ କାଣା ମୋଟାଟେ? ଗୀତ ଗାଇସି। ହେମାନଙ୍କନୁ ତୁଇ ଆର୍ କାଣା ବଢିଆ ଗାଉଛୁ? ହଁ, ହଁ, ହଁ। ବୋଇଲେ ତୁଇ ତ ମୋବାଇଲ ଉପରେ ଠିଆ ହେଇକରି ବୁଲବାର କଥା ଗାଁ ଗାଁ ମାନକୁ। ହଁ, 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 ହଁ। ଗଧ। ଏ ବାବୁ। ଇ ଉଷୋ ଖାଇନି ଯିବୁ ପୁରା କି? ଉଷୋ ଖାଉଛେ ବୁବରା, ଇ ଉଷୋ ଖାଉଛେ, ଦେଖ ତ। ଏ ବାବୁ, ଗୀତ ଗାମା କ୍ୱାଲିଟି, କ୍ୱାଲିଟି। ହେ ଗଣେଶ, ତୁମର ପାଦେ ପଶେ ଶରଣ। ହେ ଗଣେଶ, ତୁମର ପାଦେ ପଶେ ଶରଣ। ହେ ଦେବେଶ ଗଣପତି ଗଜ ବଦନ। ହେ ଦେବେଶ ଗଣପତି ଗଜ ବଦନ। ସବୁ ଦେବା ଦେବୀ ମାନଙ୍କ ଠାନୁ ପୂଜା ପାଏସ ତୁମେ ଗନୁ। ସବୁ ଦେବା ଦେବୀ ମାନଙ୍କ ଠାନୁ ପୂଜା ପାଏସ ତୁମେ ଆଗନୁ। ପାର୍ବତୀ ନନ୍ଦନ। ବୋଲ। ବେଟୁ ବାବା ଗଜ ବଦନ। କିସା ଦନ୍ତା କରେ ଚଡ଼ାର। ମୁଟା ବାବା ମୂଷାର ବାହନ। ଶିବର ପୁଅ ବିନତି ଘେନ। ବେଟୁ ବାବା ଗଜ ବଦନ। କିସା ଦନ୍ତା କରେ ଜଣାଣ। ଏ ଭାଇ, ମୁଇଁ ଇଟା ଗଣେଶ ପୂଜା ନାଚି ଆଇଛେଁ ନା ବୋଲି ବାବୁ। ଆଜ୍ଞା, ସବୁ ଦେବା ଦେବୀଙ୍କର ଆଗରେ ବିଘ୍ନରାଜ ଗଣେଶକେ ବାବୁ ଭକ୍ତ ନିବେଦନ କରସି। କୀର୍ତ୍ତନର ବି ହର୍ତ୍ତା କର୍ତ୍ତା ହଉଛେ ସେ ବିଘ୍ନରାଜ ଗଣେଶ ଭାଇ। ହଁ। ସେଥିଲାଗି ବୋଲି ଗଣେଶ ଭଜନ ଗାଇଲି। ହଁ। ଏ ବିଲେ, ହେ ଗଣେଶ, ତୁମର ପାଦେ ପଶେ ଶରଣ। ହେ ଗଣେଶ, ତୁମର ପାଦେ ପଶେ ଶରଣ। ହେ ଦେବେଶ ଗଣପତି ଗଜ ବଦନ। ହେ ଦେବେଶ ଗଣପତି ଗଜ ବଦନ। ସବୁ ଦେବା ଦେବୀ ମାନଙ୍କ ଠାନୁ ପୂଜା ପାଏସ ତୁମେ ଗନୁ। ଦେବା ଦେବୀ ମାନଙ୍କ ଠାନୁ ପୂଜା ପାଏସ ତୁମେ ଆଗନୁ। ସବୁ ଦେବା ଦେବୀ ମାନଙ୍କ ଠାନୁ। ବଦନ, କିସା ଦନ୍ତା କରେ ଜଡ଼ାର, ମୁର୍ଦା ବାବା ମୁର୍ଦା। ଏ ବାବୁ, ସେ ଦାତାଙ୍କର ଭଗବାନ ମଙ୍ଗଳ କରନ୍ତୁ। ପ୍ରଭୁ ତୁମ କରୁଣାର ପଟାନ୍ତର ନାହିଁ ଭଜନଟା। ଠିକ ଅଛି, କାମ ଠିକ ଅଛି। ସେ ଆଜ୍ଞାଙ୍କୁ ଭଗବାନ ମଙ୍ଗଳ କରନ୍ତୁ ବୋଲେ ଆନନ୍ଦ ଗବା। ହରି ବୋଲ। ତାଙ୍କର ଚଲା ପଥରେ ପୁଷ୍ପ ବୃଷ୍ଟି ଘଟେଇ ବୋଲେ ଆନନ୍ଦ ଗବା। ହରି ବୋଲ। ଏ ବିଲେ, ହୋ ପଙ୍ଖୁ ଶାସ୍ତ୍ରକେ ଲଡୁ ପଦମ ଫୁଲକେ ଧରିଥିସ ତୁମେ ତୁମର ଚାରି ହାତେ। ପଙ୍ଖୁ ଲଡୁ ପଦମ ଫୁଲକେ ଧରିଥିସ ତୁମେ ତୁମର ଚାରି ହାତେ। ମାଲା ପରିହାର ପିନ୍ଧିଥିସ ବେକେ ଶୋଭା ଦିଶେ। ଧୁତୁରା ଫୁଲର ମାଲା ପରିହାର ପିନ୍ଧିଥିସ ବେକେ ଶୋଭା ଦିଶେ କେତେ। ଭକ୍ତ ଆର୍ କାଣା ବୋଲଛେ ବାବୁ? କାଣା ବୋଲଛେ? ଏ ବିଲେ, ହାତେ ବେଦ ପୁରାଣ ହର ଗୀତା। ଖଣ୍ଡେ ପଢ଼ିଥିସି ହୋ ପଏତା, ହାତେ ବେଦ ପୁରାଣର ଗୀତା, ଖଣ୍ଡେ ପଢ଼ିଥିସି ହୋ ପଏତା। ହାତେ ବେଦ ପୁରାଣ ହର ଗୀତା। ଖଣ୍ଡେ ପଢ଼ିଥିସି ହୋ ପଏତା, ହାତେ ବେଦ ପୁରାଣର ଗୀତା, ଖଣ୍ଡେ ପଢ଼ିଥିସି ହୋ ପଏତା। କାଟୁନା ବୁଝିନ। ବୋଲ। ହଁ। ତାର କାଁ ବୋଲଛେ ବାବୁ? କାଁ ବୋଲଛେ? ଆରେ ପେଟୁ ବାବା ଗଜ ବଦନ, କିସା ଦନ୍ତା କରେ ଜଡ଼ାର, ମୁର୍ଦା ବାବା ମୁର୍ଦା। ଏ ବାବୁ। ହଁ। ଯେହେତୁ ବାବୁ ବିଶ୍ୱକର୍ମା ପୂଜା ଉପଲକ୍ଷେ ନାଚି ଯାଇଛୁ। ହଁ। ସେଇ ବାବଦରେ ବିଷୟବସ୍ତୁ ଟିକେ ଅଧେ ଯିବାର କଥା ବାବୁ। ଆଚ୍ଛା, ଆଚ୍ଛା। ହଁ। ଭାଇ ଭଲ ସୁନ୍ଦର କଥାଟେ କହିଲେ ବାବୁ। ହଁ। ବ୍ରହ୍ମାଙ୍କର, ହଁ, ନାଭି କମଲରୁ ବାବୁ, ହଁ, ବିଶ୍ୱକର୍ମା ଜାତ। ଆଚ୍ଛା। ଆମେ ନା କାଟୁ ବାବୁ, ଯେନ୍ଟା ସତଟା ସତ୍। ଭଲ କଥା କହିଛୁ, ଆମେ ସତ୍ ସମର୍ଥନ କଲୁ। ଆଚ୍ଛା। କିନ୍ତୁ ଆଜ୍ଞା ବିଶ୍ୱକର୍ମା ବାବା, ସତ୍ୟ, ତ୍ରେତୟା, ଦ୍ୱାପର, କଳି ବାବୁ। ହଁ, ହଁ। ଚାରି ଯୁଗରେ ବାବୁ, ହଁ, କେନ୍ କେନ୍ ଜିନିଷ ମାନେ ବାବୁ, ହଁ, ହଁ, ଆବିଷ୍କାର କରିଛନ୍। ହଁ। ଯେନ୍ଟା କି ଦେବଶିଳ୍ପୀ, ହଁ, କାରିଗର ବାବୁ, ହଁ, ସେ ବାବଦରେ ଆଲୋଚନା କରମା ଟିକେ ଟିକେ। ବେଶ, ବେଶ। ହଁ। ତ୍ରେତୟା ଯୁଗର କଥା ଚାଲିଛେ। ହଁ। କାଣା ଅଛି ବାବୁ? ହଁ। ଆରେ ଏକ ଦିନକର କଥା। ଏକ ଦିନକର କଥା। ଏକ ଦିନକର କଥା। ଏକ ଦିନକର କଥା। ମାତା ପାର୍ବତୀ ହୋ। ଆଜ୍ଞା, ଦିନକର ଘଟଣା। ହଁ। ଉତ୍ତରା ଅରଣ୍ୟକେ ବାବୁ। ହଁ। ଉତ୍ତରା ଅରଣ୍ୟକେ, ହଁ, ମାତା ପାର୍ବତୀ, ହଁ, ଏବଂ ଦେବଦେବ ମହାଦେବ ବାବୁ, ହଁ, ଭ୍ରମଣ ନିମନ୍ତେ ଯାଇଛନ୍ ବାବୁ। ଚାଲିଛନ୍। ଆରେ ତାଙ୍କ ପାଶେ ମହାଦେବ। ତାଙ୍କ ପାଶେ ମହାଦେବ। ଆରେ ଅଛନ୍ତି ଯେ ଜାଣ। ଏ ଭାଇ, ହଁ। ଦେବ ଦେବ ମହାଦେବ, ହଁ, ଏବଂ ମାତା ପାର୍ବତୀ ବାବୁ ଉତ୍ତରାବନରେ ବାବୁ, ହଁ, ଭ୍ରମଣ କରୁଛନ୍। ହଁ। ତ ବାବୁରେ, ହଁ, ସେଇ ବନଟା ଆଜ୍ଞା, ହଁ, ଦେଖବାର୍ ଲାଗି ସବୁଜ ସୁନ୍ଦର ପରିବେଶ ବାବୁ। ହଁ। ଦେଖବାର୍ ଲାଗି କେନ୍ତା ବାବୁ? ହଁ। ଏ ବିଲେ, ଆରେ ସବୁଜ ସୁନ୍ଦର ଦିଶେ ଅରଣ୍ୟର ଶୋଭା କିହ, ଅରଣ୍ୟର ଶୋଭା। ଅରଣ୍ୟର ଶୋଭା କିହ, ଅରଣ୍ୟର ଶୋଭା କିହ, ଅରଣ୍ୟର ଶୋଭା। ଏ ବାବୁ, ହଁ। ଆରେ ସବୁଜ ସୁନ୍ଦର ଦିଶେ ଅରଣ୍ୟର ଶୋଭା କିହ, ଅରଣ୍ୟର ବାବୁ। ଆରେ ନାନା ଜାତି ଫଳ ଫୁଲ ଦିଶେ ମନ ଲୋଭା, ଦିଶେ ମନ ଲୋଭା। ଏ ମନ ଲୋଭା, ଦିଶେ ମନ ଲୋଭା, ଦିଶେ ମନ ଲୋଭା। ଏ ବାବୁ। ହଁ। ଆଜ୍ଞା, ସେ ଉତ୍ତରା ବନରେ, ହଁ, ଫଲ ଫୁଲ ମାନେ ବାବୁ, ଗଛ ଡାଳରେ କି ଶୋଭିତ ଦିଶୁଛନ୍ ବାବୁ। ବେଶ। ପକ୍ଷୀ ଉପରେ କାଣା ଅଛନ୍ ବାବୁ? ହଁ। ଆରେ ଗଛ ଡାଳେ ପକ୍ଷୀ ମାନେ ଗାଉଛନ୍ତି ଗୀତ, ଗାଉଛନ୍ତି ଗୀତ। ଏ ଗଛ ଡାଳେ ପକ୍ଷୀ ମାନେ ଗାଉଛନ୍ତି ଗୀତ, ଗାଉଛନ୍ତି ଗୀତ। ଗାଉଛନ୍ତି ଗୀତ, ଗାଉଛନ୍ତି ଗୀତ। ଏ ପିଲେ, ହଁ। ଆରେ ମଳୟ ପବନ ସତେ ଲାଗେ ମନ ହିତ, ଲାଗେ ମନ ହିତ। ମନ ହିତ କିଓ, ଲାଗେ ମନ ହିତ କିଓ, ଲାଗେ ମନ ହିତ। ଏ ବାବୁ, ହଁ। ଏଟା ତ ଗଛ ଡାଲର କଥା ଗଲା। ହଁ। ସେନ ନଦୀ ମାନେ କେନ୍ତା ଦିଶୁଛେ ବାବୁ? ହଁ। ଏ ପିଲେ, ଆରେ କାଚ ପରି ସ୍ୱଚ୍ଛ ନୀର ଭରା ନଦୀ ତୀର। ଭରା ନଦୀ ତୀର, ଆଏ ଭରା ନଦୀ ତୀର। କାଚ ପରି ସ୍ୱଚ୍ଛ ନୀର ଭରା ନଦୀ ତୀର। ଭରା ନଦୀ ତୀର, ଆଏ ଭରା ନଦୀ ତୀର। ଏ ପିଲେ, ହଁ। ଆରେ ଠାବେ ଠାବେ ଅଛି ଯେ ଋଷିଙ୍କ କୁଟୀର। ଠାବେ ଠାବେ ଅଛି ଯେ ଋଷିଙ୍କ କୁଟୀର। ଏ ବାବୁ, ହଁ। କେଡ଼େ ମନ ଲୋଭା ଦିଶେ ଉତ୍ତରା ଭୁବନ। କେତେ ମନ ଲୋଭା ଦିଶେ ଉତ୍ତରା ପବନ। ଏ ବାବୁ, ଆରେ ଉତ୍ତରା ବନର କି ମନ ସୁଶୋଭନ। ଉତ୍ତରା ବନର କି ମନ ସୁଶୋଭନ। ଏ ଭାଇ, ଦେବ ଦେବ ମହାଦେବ ଏବଂ ମାତା ପାର୍ବତୀ ବାବୁ, ହଁ, ଯେତେବେଲେ କୈଳାସ ପର୍ବତରେ ଉତ୍ତରା ବନକେ ଆସିଛନ୍ ବାବୁ, ହଁ, ସେନ ମାତା ପାର୍ବତୀ କହୁଛନ୍ ଯେ, ହଁ, କାଣା ବୋଲୁଛନ୍ ଦେବ ଦେବ ମହାଦେବକୁ? ଏ ବୋଲେ, ହେ ଦେବ ମହାଦେବ, ହେ ଦେବ ମହାଦେବ, ଆରେ କରେ ମୁଁ ବିନତି ହୋ। କାଁ ବୋଲୁଛନ୍ ଭାଇ? ନାଇଁ କହ। ହଁ, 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 ହଁ। ମୁଇଁ ନାଇଁ ଜାନେ ତୁମେ କେନ୍ତା ତେଲ ମାଖସ ଆର୍ କେନ୍ ସାବୁନ ଥି ଘାସ ଯେ। ଘାସ ଯେ ବାବୁ। ମୁଇଁ ନାଇଁ ଜାନେ। ହଁ, ହଁ, ହଁ। ଗାଡ଼ିର ଆଗର ଗ୍ଲାସ ଦେନେ ଆର୍ କେନ୍ କେନ୍ ଉତରିସ ଭାଲ। ହଁ, ହଁ, ହଁ। ମୁଇଁ ନାଇଁ ଚିହ୍ନି ତୁମେ ଗାହକ କେନ୍ ଯେ। ହଁ, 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 ହଁ। ତୁମେ ଟୁଲୁ ପମ୍ପ ନାଇଁ ଲଗାଲେ ପହ୍ଲା ପକେଇ ନାଇଁ ପାର। ନାଇଁ ପାର, ନାଇଁ ପାର। ତୁମେ ହେ ଦରିଆର ଗାହକ। ହଁ, ହଁ। ତୁମେ ହଉଛ ଭାଜି ଶାଗ। ଭାଜି ଶାଗ। ତୁମେ ସାର ନାଇଁ ଝିଟଲେ ଖାଲି ଶାଗ ହିଁ ଥିବା, ଭାଜି ହିଁ ନାଇଁ ପାର। ଭାଜି ନାଇଁ ପାର। କେନ୍ତା କନକନ ହଉଛେ କେଁ? ହଁ, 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 ହଁ। ଥରେ ଅଧେ ଯାଉନ। ହଁ, ହଁ। ପୁରା ଲବଣ ଭାସ୍କର ଆନିକି ରେତମା ପୁରା। ରେତା ପଡ଼ବା ପୁରା। ହସୁଛ କାଁ? ହସଲେ ବି ଲେଖନ ଆଖିର୍ ତରା ପାଏନ୍ ପାଏନ୍, ତରା ତରା। ତରା ତରା ହେଇଯିବା ପାଏନ୍ ପାଏନ୍। ହସଲେ ବି। ହଁ, ହଁ। ବଏଲେ କାନ୍ଦଲେ କେନ୍ତା ହେବା ତୁମର ପରିସ୍ଥିତି ଭାବି ଦେଖ। ହିସାବ କର ତାପରେ। ସାମାନ୍ୟ ନାରୀଟେ ହେଇ ପୁଣି ବିକୁଶୀର ଆଗରେ ତୁ ଚ୍ୟାଲେଞ୍ଜ କରିବାକୁ ସାହସ କଲୁ କେମିତି? ହଁ, ହଁ, ହଁ। ତାହେଲେ ତୋ ନାଁଟା ମୀନା ଭେ। ଆର୍ ମରେ ମୁରା ହେବା ଭାଲି ଥର କି ହେତ୍କି ଥି ଚଲବା। ହଁ, ହଁ, ହଁ। ଜନା ପଡ଼ି ଯାଉଛେ ଫିଲ୍ମ। ଏ ବାବୁ, ସେନ ଆଜ୍ଞା ମାତା ପାର୍ବତୀ ବୋଲସନ୍ ଯେ, ହେ ପ୍ରଭୁ, ମୋର୍ ଲାଗି ଗୁଟେ ବାବୁ, ମହଲଟେ ତିଆରି କର, ଯେ ଦେବଶିଳ୍ପୀ ବିଶ୍ୱକର୍ମାଙ୍କୁ ବାବୁ ଅନୁରୋଧ କର ଯେ, ହଁ, ମୋର୍ ଲାଗି ଗୁଟେ ବାବୁ ମହଲଟେ ତିଆରି ହଉ ବୋଲଛନ୍। ଆଚ୍ଛା। ସେନ କିଏ ପଣ୍ଡିତ ଥିଲେ, ହଁ, ସେ ମହଲ କେନ୍ତି କରି ଆଗକେ ଗଲା, ହଁ, ସେ ବାବଦରେ ଆଲୋଚନା କରବ ବାବୁ। ହଁ। ଆରେ ସ୍ଥାନ ବିଷୟଟି ଏ ସ୍ଥାନେ ରହିଲା ହୋ। ଏ ସ୍ଥାନେ ରହିଲା କି ହୋ, ଏ ସ୍ଥାନେ ରହିଲା। ସ୍ଥାନର ବିଷୟଟି ଏ ସ୍ଥାନେ ରହିଲା ହୋ। ଏ ସ୍ଥାନେ ରହିଲା କି ହୋ, ଏ ସ୍ଥାନେ ରହିଲା। ଏ ବାବୁ, ହଁ, ଭାଇ ବିଷୟବସ୍ତୁ ଇନ ରହିଲା, ଆଗକେ ଆଗକେ ନବ ବାବୁ। ଗୀତ ମାନେ ଦଉଥିବା କ୍ୱାଲିଟି କ୍ୱାଲିଟି ଗୀତ ବାବୁ। ଦେ, ଦେ। ଏ ବିଲେ। ହାଁ? ଏ ବିଲେ। ଆରେ ଭାବ ରସିଆ ରେ ମୁଇଁ ତୋର ଭାବ ରସିଆ। ହଁ, ହଁ, ହଁ। କେନ୍ତା ବୋଇଲେ? ଖାଲି ବାହାଦୁରୀ ମାରଲେ ନା ହୁଏ ଭାଇ, କଣ୍ଠ ଗାଇ ଜାନବାର କଥା। ଗୀତର ସ୍କେଲ ବେଶୀ ରଡ଼ା ନା ପଡ଼େ, ଖାଲି ଧୀରେ ଧୀରେ ସଲ୍ଡି ଯିବା ଗୀତ। ହଁ, ହଁ, ହଁ। ଆରେ ଭାବ ରସିଆ ରେ ମୁଇଁ ତୋର ଭାବ ରସିଆ, ଭାବ ରସିଆ ରେ ମୁଇଁ ତୋର ଭାବ ରସିଆ। ଭାବ ରସିଆ ରେ ମୁଇଁ ତୋର ଭାବ ରସିଆ। ହଁ। ଭାବ ରସିଆ ରେ ମୁଇଁ ତୋର ଭାବ ରସିଆ। ଏ ବାବୁ, ଭାଇକେ ଫେର ପ୍ରଶ୍ନ ବାବୁ, ଯେ ବିଶ୍ୱକର୍ମାଙ୍କର ବାବୁ, ନଅଟା ପୁତ୍ର ଥିଲେ। ହଁ। ହଁ। ଆର୍ ପାଞ୍ଚଟା ଝିଅ ଥିଲେ ବାବୁ। ତାଙ୍କର ନାଁ ମାନେ କାଣା କାଣା ବାବୁ? ଗୁଟା ଗୁଟା ଆସବାର କଥା। କେତେ ଥର ୟୁଟ୍ୟୁବ ଆର୍ ଗୁଗଲ ଦେଖବ, ଦେଖବ ନା ସାର୍ଚ୍ଚ ମାରବ। ଏ ବିଲେ, ଆରେ ଭାବ ରସିଆ ରେ ମୁଇଁ ତ ଭାବ ରସିଆ, ଭାବ ରସିଆ, ଭାବ ରସିଆ। ଭାବ ରସିଆ ରେ ମୁଇଁ ତ ଭାବ ରସିଆ, ଭାବ ରସିଆ ରେ ମୁଇଁ ତ ଭାବ ରସିଆ। ହଁ। ଭାବ ରସିଆ ରେ ମୁଇଁ ତ ଭାବ ରସିଆ। ଭୂତିଆ ଗାହକେ କାଁ ଥିଲା କି ଡାକିଛନ୍ ଭାଇ? ହଁ। ଯେ କିଛି କେନ୍ ଗୁଟେ ବିଷୟ ବସ୍ତୁଟେ ଗାଏବେ, ହଁ। କେନ୍ ଗୁଟେ ଭଜନଟେ ଗାଏବେ, ଶୁନଲି ଜନକେ ଭଲ୍ ପାଉଛେ ଗାଉଛେ ଗାହକ ପହଲା ପିଅର। ସରମ ଲାଗବାର କଥା ଗାହକ। ହଁ, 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 ହଁ। ଭାଇ, ଗାହକର ଓଜନ ନା କମ, ତମେ ପରେ ବରିଷ୍ଠ ଗାହକ, ନାମଜାଦା ଗାହକ, ଗୀତ ମାନେ ଗାତ କ୍ୱାଲିଟି କ୍ୱାଲିଟି ଲାଗତା। ଏ ବାବୁ, ଆରେ ଭାବେ ବାନ୍ଧିଥିଲା ମତେ ଗୋ, ଭାବେ ବାନ୍ଧିଥିଲା ମତେ। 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 ଏ ବାବୁ। ହଁ। କିଏ ବାନ୍ଧିଥିଲା? କିଏ ବାନ୍ଧିଥିଲା? ଏ ପିଲେ, ହଁ। ଆସବାର କଥା। ଆରେ ଯଶୋଦା ମା ଗୋ ମୋର୍ ଗେହ୍ଲେଇ ମା, ଗେହ୍ଲେଇ ମା ଗୋ ମୋର୍ କୌଶଲ୍ୟା ମା। ଭାବ ରସିଆ ରେ ମୁଇଁ ତ ଭାବ ରସିଆ। ଭାବ ରସିଆ ରେ ମୁଇଁ ତ ଭାବ ରସିଆ। ଭାବ ରସିଆ ରେ ମୁଇଁ ତ ଭାବ ରସିଆ ରେ ମୁଇଁ ତ ଭାବ ରସିଆ। ଏ ବାବୁ। ହଁ, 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 ହଁ। ହଁ, ହଁ, ହଁ। ହଁ, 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 ହଁ। ଏ ବାବୁ। ହଁ, ହଁ। ହଁ, ହଁ। ହଁ, ହଁ, ହଁ। ଜୟ ଶ୍ରୀ ରାମ। ହଁ। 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 ଏ ବାବୁ, ଆରେ କେ ଡାକେ ଗୋବିନ୍ଦ, କେ ଡାକେ ଗୋପାଳ, କିଏ ଡାକେ ବନମାଳୀ। କେ ଡାକେ ଗୋବିନ୍ଦ, କେ ଡାକେ, କିଏ ଡାକେ ବନମାଳୀ। ଆରେ କାହ୍ନୁ ଲାଗି ସତେ ରାଧା ଗୁଣି ବୋଲୁ ବଂଶୀ। କାହ୍ନୁ ଲାଗି। Hello, hello. ପ୍ରଶ୍ନ ମାନେ ଯେନ୍ଟା ପଚରା ହେଇଛେ ବାବୁ, ହଁ। ଭାଇକେ ଅନୁରୋଧ ଯେ ସେ ପ୍ରଶ୍ନର ଉତ୍ତର ଦେବା ବାବୁ। ଏ ବିଲେ, ଆରେ ଅଇଁଠା ଖୁଆଲା ମତେ ଗୋ, ଅଇଁଠା ଖୁଆଲା ମତେ, ଅଇଁଠା ଖୁଆଲା ମତେ ଗୋ, ଅଇଁଠା ଖୁଆଲା ମତେ। ଅଇଁଠା ଖୁଆଲା ମତେ ଗୋ, ଅଇଁଠା ଖୁଆଲା ମତେ। ଅଇଁଠା ଖୁଆଲା ମତେ ଗୋ, ଅଇଁଠା ଖୁଆଲା ମତେ। ଏ ବାବୁ, ହଁ। ଅଇଁଠା କିଏ ଖୁଏଇଛେ ବାବୁ? ଏ ବିଲେ, ଆରେ ଶବରୀ ମା ଗୋ, ଶବରୀ।